መርሐባ ብኩም ሰኒ ማስያም ሓይሳም ወሓይሳት መተቅብለትና ምን ተለቪዝዮን ኤርትርያ ሰላመቼ ዲብ እቀድም እግል እለ ሳዐት እለ ዱሉይ ለሀለ አክባር ቀበት ዐድ ወካርጅ እቀድምኩም። ከእት ሰልፍ ለዐባይ አርእስ ለአክባር። እት ጅምሁርየት ህንድ ዝያረት ወደ ለሀላ ወቁል ወፍድ ኤርትርያ ምስል ለትፈናተው ሰብ ሰልጠት ናይለ ዐድ ሀድጋ። ዮም 8 አፕሪል እበ ለገብአ ፍሑሳት 19 መዋጥኒን ኮሮና ቫይረስ ክምሰል ረክበዮም ተአከደ። እት አቅሊም ጋሽ ባርካ በራምጃት መዕያ ለትመርሐ ነዳፈት ድዋር ልትሰርገል ህላ። እዳረት ረኢስ ጆ ባይደን እግል ፈለስጢንይን ናይ 235 ሚልዮን ዶላር ሰዳይት ማልየት ክምሰል ተሀይብ አትአመረት። እስራኤል ዲብ አግዳም መዲነት ድመሽቅ ህጁም ሚሳይል ወዴት። አሜሪካ ቻይና ዲብ በሐር ግብለት ቻይና ትወድዩ ለህሌት ሐረከት ዐስከሪ ትንክረት። ዲብ ተፋሲል ለአክባር እግል ንትዓደ፣ እት ጅምሁርየት ህንድ ዝያረት ሽቁል ወደ ለህላ እብ ወዚር ካርጅየት አሰይድ ዑስማን ሳልሕ ወጌምያይ ረኢስ አሰይድ የማነ ገብረአብ ለቄመ ውቁል ወፍድ ኤርትርያ ምስል ለትፈናተው ሰብ ሰልጠት ናይለ ዐድ ህድግ ወዳ። ወፍድ ኤርትርያ ዮም 8 አፕሪል ምስል ወዚር ካርጅየት ዶክተር ጃይ ሻንካር ወጌምያይ አምን ወጠኒ አጂት ዶቫል ዲበ ወደዩ ህድግ፣ ዲበ ክሉ መጃላት መዓወነት ክልኤ ለህሌት ናይ ሕበር አህምየት ለቡ ናይ መንጠቀት ወዓለም ቀድያት ህድግ ፋይሕ ወዳ። ክልኦት ለሰብ ሰልጠት ህንድ ዐዶም ዕላቀተ ምስል ኤርትርያ እግል ተአደቅብ ለባቱ ምራድ እንደ አከደው፣ እግል ዝያድ ሸራከት አብካት ብዙሕ ክም ሀላ ሸርሐው። እተ ደንጎባ ክልኢቶም ለጀሃት ዲበ ናይ እጅትማዕየት ወእቅትሳድ መጃላት መዓወነት እግል ለአተርዶ ትፋሀመው። ሐብሬ ምን ውዛረት ዓፍየት፣ ዮም 8 አፕሪል እት መራክዝ ክልኩል አቃሊም ምግብ፣ ቅብለት በሐር ቀያሕ፣ ዐንሰበ ወግብለት እበ ገብአ ፍሑሳት፣ 19 መዋጥኒን ኮሮና ቫይረስ ክምሰል ረክበዮም ተአከደ። ምን እሎም 13 ዲብ አስመረ፣ ሰለስ እት እቅሊም ቅብለት በሐር ቀያሕ፣ በህለት ክልኤ ዲብ ናቅፋ፣ ኦሮት እት ገልዓሎ፣ ክልኤ እት ገለብ እቅሊም ዐንሰበ፣ ሐቴ ዲብ መንደፈረ ክልኩላም ለዐለው ቶም። እሊ ክእነ ዲብ እንቱ፣ እት እስብዳልየት መራዐየት ገብእ እግሎም ለጸንሐት 21 ዲብ እቅሊም ምግብ፣ ሰቡዕ እት እቅሊም ዐንሰበ፣ እብ ዓመት 28 መዋጥኒን እንደ ሐየው ሱርሓም ህለው። እብ አሳስ እሊ ብዝሔ ለኮሮና ቫይረስ ለረክበዮም መዋጥኒን አስክ ዮም 3393 ባጽሕ ህላ። ምን እሎም 3166 እንደ ሐየው ለሳርሐው፣ 10 እብ ሞት ለትፈንተው፣ 217 ህዬ አስክ እለ ሐን መራዐየት ሕክምና ለህለው ቶም። ውዛረት ዓፍየት፣ 8 አፕሪል ሰነት 2021። እት እቅሊም ግብለት በሐር ቀያሕ ሸቃለ ሸባብ ፈህሞም ወአምሮም እንደ ትወቀላ፣ ዶሮም እግል ልዕቤ እብ መዓወነት ክለን ጀሃት ልትከደም ክምሰል ሀለ ተሐበረ። መስኡል መሕበር ወጠን ሸባባት ወደረሰ ኤርትርያ ዲበ እቅሊም ሻብ ዑስማን ዐብደልቃድር፣ እብ መትነዛም ሸቃለ ሸባብ ዐሰብ ለትነዘመ ጅግረ ዲበ ተመ እተ ኢነት እተ አስመዐ ከሊመት፣ አምር አሳስ ዐቦት ወተጠውር ክምሰልቱ፣ ለለትሐዘ አምር ለጸወረ ሻብ ህዬ ታክያት ክምቱ እንደ ሸርሐ፣ ሸባብ ለትፈናተ ምህናት ወአምር እግል ልምለኮ አትፋቀደ። ጠወሮት ወአተላላይ ታሪክ ሙጅተማዕ ወወጠን መስኡልየት ሸባብ ቱ ለቤለ ሻብ ዑስማን፣ እሊ እግል ልትሐቀቅ ለመድ ቅራአት እግል ልስበቅ እቶም፣ አርድየት አንድያት ናይ ቄርአት እግል ልትአሰስ፣ መቅደረቶም ለፈትሾ እተ ጅግራ እግል ልትነዘም ምህም ክምሰልቱ ሸርሐ። ሻብ ዑስማን ዲበ ደንጎባ መትነዛም ሸባብ ዲብ ክሉ መአሰሳት ሕኩመት ለህለው ሸቃለ ሸባብ ፈህሞም ለለዓቡ እቡ ወአምሮም ለለአፈይሖ እቡ ክምቱ እንደ ሐበረ፣ ለመትነዛም ወራታት ዕዉት እግል ልሰርገል እብ መስኡሊን ለመአሰሳት ለገብእ መዓወነት እንደ ሐመደ፣ እበ ትደቀበ እግል ለአተላለ ትፋነ። እተ መናሰበት እግለ እብ ደረጀት አቅሳም ወሙዲርያት ዲበ ገብእ ለህለ ጅግረ ለተዐወተው ጀዋእዝ ተሀየበ። እት እቅሊም ጋሽ ባርካ በራምጅ መዕያ ለትመርሐ ነዳፈት ድዋር እበ ለተአደምዕ ገበይ እግል ልትሰርገል ወእብ ነቃስ ነዳፈት ለለደምዕ ሕማማት እግል ልትከረዕ ለአመመ ፊራሮ ሰኒ ልትሰርገል ክምሰል ሀለ ትሸርሐ። ተፋሲሉ ምን አድም ሳልሕ አቡ ሐሪሽ። እት አቅሊም ጋሽ ባርካ፣ በራምጅ መዕያ ለመርሐ ነዳፈት ድዋር፣ እበ ተአደምዕ ገበይ እግል ልትሰርገል ወእብ ነቃስ ነዳፈት ለልዐዴ ሕማማት እግል ልትከረዕ ለአመመት ፊራሮ ሰኒ ትሰርገል ክምሰል ህሌት ሸርሐ። እብ አሳስ እሊ ዲብ ምዴርያት ድጌ ወሻምበቆ እበ ገአ አትፋዝዖት፣ ስካን ዲብ ፈዓልየት ናይለ በራምጅ እብ ፈዛዐት ክምሰል ሻረከው ወለፈግረ ስታት ክምሰል ሰርገለ ወካይል እሪና ምነ አካናት ሐበረው። እት ምዴርየት ድጌ ስካን እዳራት ደዋዬሕ ተክረሬት፣ ዐድ እብርሂም፣ ሐሻኪቶ፣ ዐድ ሼክ አልአሚን፣ ሎኮች፣ ግርጅናይ፣ እት ምዴርየት ሻምበቆ ህዬ ስካን እዳራት ደዋዬሕ ሀይኮታ፣ ኮቶብያ ወዐዲ መእለል ለበርናምጅ እብ ተማሙ ምን አታመመው ወሰርገለው ተአምርታ ናይለ ምን ወክድ ዲብ ወክድ ዲብ ለዐቤ ለመጽአ ፈሀም ክምሰልቱ፣ ዲብ ፈሬዕ ውዛረት ዓፍየት አቅሊም ጋሽ ባርካ መስኡል ነዳፈት ድዋር አሰይድ ዐብዱ ያዕቆብ ሸርሐ። መስኡሊን ከደማት ዓፍየት ናይለ ምዴርያት እብ ጀህቶም፣ ፈዓልየት በራምጅ መዕያ ለመርሐ ነዳፈት ድዋር፣ ዲብ ረአስለ ዲብ ሀወኖት እብ ነቃስ ነዳፈት ለመጽእ ሕማማት ለቡቱ ዶር፣ ዲብ መአሰሳት ዓፍየት ለልትርኤ ብዝሐ ሐማይም ዲብ አንቀሶትመ ዶሩ እብ ቀላል ክምሰል ኢልትርኤ አብርሀው። ሙዲር ምዴርየት ድጌ አሰይድ ሁመድ ኤላ ወሙዲር ምዴርየት ሻምበቆ አሰይድ ካሕሳይ አስራት እብ ጀህቶም፣ ፈዓልየት በራምጅ መዕያ ለመርሐ ነዳፈት ድዋር እብ ለትፈናተ አስባብ እብ ለትሳዌት ገበይ ልትሰርገል ክምሰል ኢጸንሐ እንደ ሐበረው፣ ዲበ ትሰተተ እግሉ ወክድ ምንመ ኢታማ፣ ፈድላ ገብእ ለጸንሐ አትፋዝዖት ወመሓደራት ላኪን ሄራሩ ለልትሐመድ ክምሰልቱ ሸርሐው። ስካን ክለውሌዕ እት ዐዶም ለተአተ ገበይ ረድምየት እብ ኬዋ ለአሰኑ ህለው። ስካን ክለውሌዕ ለሐልፈት ከረም እበ ለዘልመት ዝላም እንደ ከርበት፣ ዲብ ሐረከት መካይን ወእገር ግምጪት ለዐለት ገበይ እብ ኬዋ ለአሰኑ ክምሰል ህለው ተአመረ። ለሽቁል እብ ሰዳይት ማሽነሪ ልትሰርገል ክምሰል ሀላ፣ ወደግደጎት እብ ጨበል ወጂበ ክምክም ምን ለጅነት ደገጊት አሰይድ ናስር ዐብዱ ሐበረ። ስካን እብ ጀሀቶም፣ እብ ሰበብ ከሪብ ለከጥ ሐማይም ወዐመሲ ዲበ መአሰሳት ዓፍየት እግል ለአብጽሖ ቀድሮ ክምሰል ይዐለው እንደ ሸርሐው፣ እለ ማሎም ወነሐረው እንደ አትመቃርሐው ሰርጉለ ለህለው ወራት መሕገዞም ክምሰል ተአርሄ ክም ደምኖ ሸርሐው። ህቶም እንደ አትለው፣ እዳረት ሙዴርየት ለወዴት እግሎም ሰዳይት ሐመደው። ሐይሳም ወሐይሳት መተቅብለትና ሐቆላ መተዓደይት ዲብ አክባር ካርጅ እግል ንትዓዴ። እዳረት ረኢስ ጆ ባይደን እግል ፈለስጢንይን ናይ 235 ሚልዮን ዶላር ሰዳይት ማልየት ክምሰል ተሀይብ ማለ 7 አፕሪል አትአመረት። ሰለስ መሰለስ ምን እላ ሰዳይት እግል ወኪል ላጅኢን ፈለስጢን ናይ ሙነዘመት መጅልስ ቅራን በህለት ኦኖርዋ ክምሰል ገብእ ለሸርሐት እዳረት ረኢስ ባይደን፣ እዳረት ፈለስጢን ባጥር ዲባ ህላ ህድግ ሰላም ምግባይ ምፍጋር ጸሓይ መሻረከተ እግል ተአክድ መስኢት ክምሰል ገብእ ሐበረ። ወዚር ካርጅየት አሜሪካ አንቶኒ ብሊንከን ዲበ ሀበዩ ሙእተመር ሰሐፊ፣ ለሰዳይት 75 ሚልዮን ዶላር ዲበ ግንራሪብ ምውዳቅ ጸሓይ ቅጣዕ ቀዘ ዲበ ናይ እቅትሳድ ወዐቦት መጃላት ለልውዕል፣ ዲብ በራምጃት ብናእ ሰላም ለልውዕል ሄኒ 10 ሚልዮን ዶላር ወእግል ኦነርዋ ናይ 150 ሚልዮን ዶላር ተምዊል ማልየት ክምሰል ከምክም ሐበረ። ረኢስ እዳረት ፈለስጢን ለእብ እዳረት ረኢስ ትራምፕ ለትቀደመ ኢማም ሰላም ምግባይ ምፍጋር ጸሓይ ሐቆ ለአነክረ፣ አሜሪካ እግል ፈለስጢንይን ትወድዩ ምነ ለዐለት ሰዳይት ማልየት ለዐበ ክፋል ክምሰል አብጠረ ለልትፈቀድ ቱ። እብ ሰበብ አትካራም ለተምዊል ወኪል ላጅኢን ፈለስጢን ናይ ሙነዘመት መጅልስ ቅራን በህለት ኦነርዋ፣ ምነ ርኩብ ለዐለ ናይ 360 ሚልዮን ዶላር ተምዊል ሰበት ሐግለ፣ አሳሲ ጠለባት ፈለስጢንይን እግል ለአትምም ቃድር ክምሰል ኢጸንሐ ልትአመር። ኦነርዋ እት ቅጣዕ ቀዛ ዲብ ግንራሪብ ምውዳቅ ጸሓይ ሊብያ፣ ኡርድን ወሱርያ ዲብ በህለ መዐሳክር ላጅኢን እግል ለህለው ዝያድ 5.7 ሚልዮን ፈለስጢንይን ዲብ አትመሞት ጠለባት አሳሲ ክምሰል ከድም ልትሀደግ። እስራኤል ዲብ አግዳም መዲነት ደማስቆ እግል ለሀላ መዐስከራት ጄሽ ሱርያ ለአመማ ናይ ሚሳይል ህጁም ክምሰል ወዴት ሕኩመት ሱርያ ሸኬት። እበ ዮም 8 አፕሪል ጽብሕ ምድር ለጀረ ህጁም ምን ልውሕዶ አርበዕ አንፋር ጄሽ ሕኩመት ክምሰል ትጃርሐው ወካለት አክባር ሳና ጄሽ ዐዳ እንደ ዘክረት ሸርሐት። ውሕዳት ድፋዕ ጀው ሱርያ ለበዝሕ ምና ሚሳይላት ዲብ ሀደፉ እንደ ኢበጽሕ ክምሰል አፍሸለዩ ለወካለት አክባር ሐበረት። እበ ህጁም ምና ምስል ልብናን ለልትሓደድ ድዋራት እስራኤል አድብር ጎላን ለከምክም ክምሰልቱ ተለቪዝዮን ሱርያ ሸርሐት። እብ ሰበት ለገብአ ለልትበህል ሀላ ህጁም አስክ እላ እብ ጀሀት እስራኤል ለተሀየበ ሸርሕ አለቡ። እስራኤል፣ አህዳፍ ዐስከርየት ሕኩመት ሱርያ ወኢራን ዲብ ሱርያ ዋድየቱ ለህሌት መዐስከራት ለአመመ ህጁማት ወደ ክምሰል ጸንሐት ለልትአመር ቱ። አሜሪካ ወቻይና ዲብ በሐር ግብለት ቻይና ትወድዩ ለህሌት ሓዚ ሰበብ ወዴራይ ዲብ ትብል ለሸርሐቱ ሐረካት ዐስከሪ፣ አምን ወሰላም ለመንጠቀት እደ ለወደ ክምሰልቱ ሸርሐት። አሜሪካ እሊ ለሰቀት ቅዋት በሐር ቻይና ዲብ ሐን ስያደተ ክምሰልቱ ለሸርሐቱ፣ ከሊጅ ታይዋን ጣኢራት ለትረፍዕ መርከብ ሐርብ ለሻረከት እቱ ተድሪብ ዐስከሪ ክምሰል አንበተት ዲባ ለሸርሐት እቱ ቱ። እምበል እሊ፣ ቅዋት በሐር ቻይና ዲባ ናያ ክምቱ ለሸርሐቱ፣ ምስል ፊሊፒንስ ለለትካሕድ ክፋል በሐር ግብለት ቻይና ለወድዩ ሐረካት ዐስከሪ ድቅብቱ ክምሰል ህሌት ልትሀደግ። እሊ ክእነ ዲብ እንቱ፣ ማለ 7 አፕሪል አሜሪካ እት ቅጣዕ ታይዋን መራክብ ሐርብ ክምሰል ሓለፈት ተሐበራ። እሊ እብ ቅዋት በሐር አሜሪካ ለገብአ፣ ዲብ ሐሳስ ላቱ ማይ ትወድዩ ለህሌት ተድሪብ እግል ተአደቅቡ ክምሰልቱ እበ ልትሸረሕ እቱ ለሀላ ወቅት፣ ቻይና መቃወመተ ትሸርሕ ህሌት። አሜሪካ ለሐረከት ዐስከሪ ክፋል ናይላ ዲብ ባካት ገብእ ለሀላ ልሙድ ታህያኖት ክምሰልቱ ዲብ ተሐብር፣ ቻይና ምነ ኪደት ስያደት እንደ ፈንቴት ክምሰል ኢትርእዩ፣ ቻይና ምን ኪደት ስያደታ እንደ ፈንቴት ክምሰል ኢትርእዩ ሻርሐት ህሌት። ቻይና መራክብ ሐርብ ዲብ ከሊጅ ሜክሲኮ እግል ተሐርክ ክምሰልቱ ትሸርሕ ሰበት ህሌት፣ መትዐካራር ክለ ለደውለት እበ ተአስፍ ደረጀት እግል ኢሊዚድ ፈርሀት ክምሰል ህሌት መሐልሊን ሓድረት ሓለት ሸርሖ። ከሐይሳም ወሐይሳት መተቅብለት አኽባር ዲብለ ተማም።